Hello guys, welcome to our mini vlog. ତ ଗାଇସ୍, ଦେଖି ପାରୁଥିବେ ତିନିଟା ଆମେ ଏଇ ଚୁଇନାକେ। କାଠ ଖୋବୁ ଯେନ୍ ଲାଗୁଛେ, ନେଇ ବୁଇଲି ବୋଇଲେ ତୋକେ କୁଡ଼ା କୁଡ଼ା ଛିଡ଼ାମି। ହେ, ଡଙ୍ଗର ଚଉକି ଯିମା ବୋଇଲ, ଆର୍ ମକେ କୁଡ଼ା କୁଡ଼ା ଛିଡ଼ାବ ନା। ଚାଲ, ଡଙ୍ଗର ଚଉକି ଯିମା। କେନେ ଯାଉଛୁ ହୋ ଆମେ? ଡଙ୍ଗର ଚଉକି। ଡଙ୍ଗର ଚଉକି? ହଁ। ତ ଗାଇସ୍, ଦେଖି ପାରୁଥିବେ, ଏଇଟା ଆମର କ୍ୟାମେରାମ୍ୟାନ୍। କ୍ୟାମେରା ଧରିଛନ୍। ତୋର ଫଟୋ ଦେଖାଇ ଦିଅ। ତୋର ଟିକେ ଦେଖାଇ ଦିଅ। ତ ଗାଇସ୍, ଫାର୍ଷ୍ଟ ଟାଇମ୍ ଏଇଟା ଏଇ ବାଟେ ଦେଖାଇ ଦିଅ। କ୍ୟାମେରାମ୍ୟାନ୍କୁ ଅନୁରୋଧ କରିବି, ଟିକେ ଆଇଫୋନ୍ ବାଟେ ଟିକେ ଧ୍ୟାନ ଦେବେ। ଦେଖି ପାରୁଥିବେ, ଏଇଟା କ୍ୟାମେରାମ୍ୟାନ୍ର ଆଇଫୋନ୍ ଘିନି ଦେଇଛେଁ। ବେଲେ ସେମାନକେ 60 ଦେନି ମାସ୍କେ ଯେ ଗୁଟେ ଆନିଛନ୍। କେତେ ଦେନି ହୋ? 59। 60 କି 59? 59। 59 ଦେନି କେଁ? ଦାମ, ଦାମ। ଯେ ये बड़ी अच्छी बात कही आप। ଭିଉ ତ ଖାତା ନଛେ, ଇନେ ଆସ, ଇନେ ଆସ, ଉପରେ ଆସ। ଦେଖା ବଲି ଆସ। କେନ୍ ଡଙ୍ଗର? ହଁ ଜି। ଆମ କେନ୍ ଡଙ୍ଗର? ହଁ? ଏବାର ଦେଖାଇବ। ଏବାର ଦେଖାଇବ। କେନ୍ ଡଙ୍ଗର? କେନ୍ ଡଙ୍ଗର? ମୂଷା ଡଙ୍ଗର। ମୂଷା ଡଙ୍ଗର। डिप्रेशन। मैं डिप्रेशन में रहता हूँ हमेशा, अब भी मैं डिप्रेशन में हूँ, माँ कसम। ଏପଟେ ଆସ। ଡୁମର ବାହାଲ ଡଙ୍ଗର ଦିଶୁଛେ ଏଟା। ଡୁମର ବାହାଲ ଡଙ୍ଗର ଯିମା ଭାଲ। ହେ ଦେଖ। ଚଲୋ। ସେଟା ଯାଇଥିନୁ ଯେ। ତମେ ନାଇଁ ଯାଇଥି। ହେ ଦେଖ, ସେନାକେ, ସେନା ଟିକେ ଜୁମ୍ କରବେ କ୍ୟାମେରାମ୍ୟାନ୍। ସେନା ଟିକେ ଜୁମ୍ କର। ସେନାକେ। ସେନେ ଭୂମି ପୂଜନ ଚାଲିଥିଲା ପରେ। ଏବାଟେ ଆସ। ଭିଉ ତ ଖତରନାକ ଅଛେ, ଦେଖି ଆସ, ଏବାଟେ ଗୁଟେ କ୍ଲିପ୍ କାଢ଼ବ। ସିନେମେଟିକ୍ ବନାମା କି? ହାଁ? ସବ୍ ଭିଉ ବି ଦେଖାଇବ, ବେଶୀ ଜୁମ୍ ନାଇଁ କର। ସବ୍ ଦେଖାଇବ ସେ ବାଟେ। ଦେଖ, ପଡ଼ୋଶ ଦେଖି ଦେଖ। ପହଲେ ମୋବାଇଲ୍କେ ବଞ୍ଚାବାର୍ଟା। ମୋବାଇଲ୍କେ ବଚାବାର୍ଟା, କ୍ୟାମେରାକେ ମୋବାଇଲ୍ ବଚାବାର୍ଟା। କେନ୍ତା କରମି ହୋ? ଇଟା ଗୁଟେ ଚାଷୀ ଘରର ପିଲା, ଗାଇସ୍। ଚାଷୀ ଘରର ପିଲା। ବେଲେ ମୋର୍ ପିଲା ନା ଇଟା। ହଏ, ହଏ, ଏଇ ମୋର୍ ପିଲା ବି ମୋର୍ କ୍ୟାମେରାମ୍ୟାନ୍ ନି। ହଏ। ହେଲା। ତାକର୍ ବାବୁକେ ପାଠ୍ ପଢ଼ା ଛାଡ଼ି କରି କିନି କ୍ୟାମେରାମ୍ୟାନ୍ ବନଉଛନ୍, ଦେଖ ଗାଇସ୍ ଇଟା। ତ ଗାଇସ୍, କାଣା କର୍ମା, ଏନ୍ତା ଜାଗା ମାନକେ ଯେ ସହିମୁ, ନାଇଁ ବାବୁ? ଇଟା ତ ସିନେମେଟିକ୍ ଗାଇସ୍ ବନାବାର ଅଛେ ତ କ୍ୟାମେରାମ୍ୟାନ୍ ଗୁଟେ ଦରକାର ନା। ସେ ବ୍ଲଗର ତ ଥୁଥୁ ଗୁଁ ହେଇଯାଉଛନ୍, ଅତିରିକ୍ତ ନାଇଁ ପାରବା। କେନ୍ ବାଟେ ଦେଖାମୁ ଏବେ? କେନେ ଯିମୁ କୁହ? ଏ ବାବୁ, କେନେ ଯିମା ଏବେ? ଦେଖ ଗାଇସ୍, ଇଟା ହେଲା ଡୁମରବାଟ ଡଙ୍ଗର। କ୍ୟାମେରା ହେଲା DSLR। ହେନ୍ତା କେଁ? ନାଇଁ, ନାଇଁ, ହେନ୍ତା ଜୁମ୍ ନାଇଁ ହୁଏ। ହଁ, ହେଲା କେଁ? ବାଟେ ଆସ। କ୍ୟାମେରା ଧର। ଆର୍ ଗୁଟେ ବି ଡଙ୍ଗର ଟିପି ଅଛେ ହୋ, ଆମର୍ ଗାଁଟା। ହେନ୍ତା ହେଇଯାଉଛନ୍, ଦୁଇ ଦୁଇଟା ଡଙ୍ଗର।